ܟܝܬܘ ܐܘ ܫܘܠܐ ܕܐܫܡܗ ܕܝ ܥܕܬܐ ܣܬܐ ܢܩܠܘܐ ܕܒܡܓܠܬܐ ܕܚܘܝܕܐ ܘܢܘܦܩ ܐܣܝܪܝܣܟܐ ܐܘܪܬܘܕܘܟܣ ܫܪܟܢ، ܘܥܠܘܡܐ ܕܢܐ ܣܝܡ ܡܬܦܥܠܢܘܬܐ ܥܕܐ ܒܝܐ ܡܢܝ ܢܩܠܗ ܥܕܬܐ ܡܣܪܝܐ ܣܬ ܚܕ ܐܝ ܕܪܒܐ ܣܡܠܗ ܡܬܦܥܠܢܘܬܐ ܒܝܐ ܡܬܫܦܥ ܥܠܘ ܐܟܘܗܢܐ ܕܘܐ ܫܠܘܡܐ ܒܘ ܥܐܕܐ ܕܐܟܝܬܘ، ܕܡܥܝܕܐ ܐܟܝܬܘ، ܪܫܐ ܕܝ ܫܬܐ، ܗܢܝ ܥܝܢܝ ܡܕܐ ܕܝܣܐ ܡܣܪܝܐ ܣܬ ܐܬܝ ܡܬܦܥܠܢܘܬܬܐ، ܡܪܗ ܟܝܬ ܢܫ̈ܐ ܡܐ ܒܝܢ ܕܘ ܥܡܝܕܢ ܟܘ ܡܣܬܥܡܠܝ ܫܡܐ ܕܐܣܝܪܝܣܟܐ ܐܘܪܬܘܕܘܟܣ ܫܪܟܢ، ܝܥܢܝ ܒܐܢܓܠܝܙܝ ܟܘ Assyrian Orthodox Church، ܘܐܚܢܐ ܡܐ ܕܢܐ ܟܘ ܪܦܕܝܢܐ ܠܗ ܘܡܫܓܠܗ ܥܡ ܬܪܬܝ ܡܪܥܝܘܬܐ ܕܘ ܣܘܝܕ. ܐܚܢܐ ܣܬܐ ܡܫܓܠܢ ܥܡ ܬܪܬܝ ܡܪܥܝܘܬܢܝ، ܚܕܐ ܡܢܗ ܠܡܛܝܢܐ ܠܗ ܐܝ ܚܪܬܐ، ܟܬܠܢ ܡܩܒܠܢܘܬܐ ܥܡܘ ܡܫܠܐ ܕܝ ܡܪܥܝܬܐ ܕܘ ܣܘܝܕ ܕܣܟܢܕܝܢܒܝܐ، ܕܣܝܕ ܢܚܣܝܐ ܒܠܚܕ ܓܠܘܫܒܘ. ܒܥܕ ܫܡܥܝܢܐ ܠܗ ܐܝ ܡܕܐ ܕܡܪܠܗ، ܠܘ ܐܝܕܝܢ ܙܬܐ ܟܠܡܐ، ܘܒܬܪ ܟܝܒܢ ܟܡܠܝܢܐ. ܐܘܢܐ ܒܣ ܠܓܢ ܐܝ ܡܘܕܥܢܘܬܐ ܬܘܝܐ ܬܪܝܨܬܐ، ܠܟܣܝܡܝܢܐ ܦܪܫܘܢܐ ܠܘ ܒܡܪܥܝܬܐ ܘܠܘ ܒܩܘܝܘܡܐ ܦܝܢܐ ܚܣܪܢܐ ܦܝܢܐ ܓܒܘܢܐ. ܐܘܢܐ ܡܬܠܦܢ ܠܝ ܠܘ ܡܝܩܪܐ ܕܥܕܢܢ ܐܝܕܝܢ ܙܬܐ ܟܠܡܐ، ܘܒܬܪ ܬܪܬܝ ܣܥܬ ܐܬܝܢܐ ܠܚܕܘܕܐ ܗܘܠܗ ܡܩܒܠܢܘܬܐ، ܘܒܥܝܢܝ ܣܥܝ ܡܬܠܦܢ ܠܝ ܠܘ ܡܝܩܪܐ ܕܣܠܝܡܢ ܩܘܪܕ ܟܬܝܐ ܐܘ ܪܫܐ ܕܝ ܐܒܪܫܝܐ، ܕܝ ܣܘܚܬܐ ܕܝ ܐܒܪܫܝܐ ܕܚܣܝܐ ܒܢܝܡܝܢ ܗܪܟܐ ܒܘ ܣܘܝܕ. ܣܠܝܡܢ ܩܘܪܕ ܡܪܠܗ ܝܬܝ ܗܘܐ ܒܟܢܫܝܐ، ܠܩܕܪ ܡܫܓܠܐ ܡܪ ܓܕܥܪܢܐ ܠܘܟ، ܡܪܠܝ ܝܥܢܝ ܗܘܠܗ ܬܡܢܐ ܣܬܐ ܟܝܒܢ ܢܛܪܝܢܐ ܠܘܟ، ܒܬܪ ܗܟܐ ܠܘ ܣܬܐ غير ܝܘܡܐ ܗܘܠܢ ܦܘܢܘܝܐ، ܝܥܢܝ ܡܩܒܠܢܘܬܐ. So ܐܘܥܕܐ ܐܘ ܡܕܐ ܕܟܬܠܢ ܡܐ ܡܝܩܪܐ ܐܝܕܝܢ ܙܬܐ ܟܠܡܐ ܗܘܠܗ ܠܢ ܦܘܢܘܝܐ، ܥܠ ܒܝܐ ܡܢܝ ܚܙܐ ܠܢ ܒܪܒܙ ܛܝܒܐ، ܝܥܢܝ ܥܠ ܐܝ ܕܥܘܬܐ، ܗܘܐ ܡܩܪܚܢܘܬܐ ܬܡܐ، ܐܚܢܐ ܣܬܐ ܡܫܝܐ ܠܢ تقريبا ܥܝܢܝ ܫܝܠܐ. ܚܘܙܝܢܐ ܐܝܕܝܢ ܙܬܐ ܟܠܡܐ ܡܢ ܡܪܠܗ ܘܒܬܪ ܡܕܘܡܝܢܐ ܟܘܡܢܐ. ܒܩܡܝܬܐ ܟܒܝܢܐ ܫܠܡܝܕܢ ܠܣܘܪܝܐ ܬܝܒܝ ܘܠܡܬܪܓܡܢ̈ܐ ܡܚܙܝ ܡܬܥܩܒܝ ܦܪܘܓܪܡܢܐ. ܦܐ ܐܚܢܐ ܠܬܢܬܢ ܚܘܝܐ ܠܘ ܒܣ ܚܘܝܕܐ، ܟܠ ܢܫܐ ܕܡܫܚܠܦ ܐܘ ܫܡܐ ܕܝ ܥܕܬܐ، ܠܟ ܡܩܒܠܝܢܐ، ܘܗܢܐ ܡܢ 2020 ܫܢ̈ܐ، ܫܡܐ ܕܝ ܥܕܬܐ، ܥܕܬܐ ܣܘܪܝܝܬܐ ܐܘܪܬܘܕܘܟܣܝܬܐ ܕܐܢܛܘܟܝܐ ܝܘ. ܘܒܓܘ ܕܘ ܣܘܝܕ، حسب ܕܐܢ ܢܡܘܣܐ ܕܟܝܬܘ، ܕܣܬܓܐ ܕܟܝܬܘ ܒܓܘ ܕܘ ܣܘܝܕ، ܥܕܬܐ ܡܩܝܕܬܐ ܣܘܪܝܣܟ ܐܘܪܬܘܕܘܟܣ ܫܪܟܢ. ܐܚܢܐ ܚܕ ܐܒܪܫܝܐ، ܚܕ ܥܕܬܘܬܐ ܘܗܘܢܐ مسؤول ܥܡ ܐܝ ܪܫܘܬܐ ܕܚܣܝܐ ܒܠܚܕ ܓܠܘܫܒܘ ܣܬܐ، ܠܟ ܡܩܒܠܝܢܐ غير ܡܘ ܫܡܐ ܣܘܪܝܝܐ ܐܘܪܬܘܕܘܟܣܝܐ ܕܘܝܐ ܒܫܡܐ ܕܝ ܥܕܬܐ. ܘܐܚܢܐ ܟܡܪܓܝܢܐ ܡܝ ܡܕܝܐ ܕܟܬܝܐ ܥܝܕ ܕܘ ܥܡܝܕܢ، ܕܘܠܗ ܟܝܟܐ ܐܝܩܪܐ respect ܠܐܢ ܫܡܢ̈ܐ ܕܝ ܥܕܬܐ ܘܠܡܫܚܠܦܝ ܐܢ ܫܡܢ̈ܐ ܕܝ ܥܕܬܐ. ܘܒܠܚܣܐ ܐܕܝܘܡܐ ܒܘ ܙܒܢܐ ܕܟܬܢܐ ܒܪܝܬܐ ܟܠܗ ܕܟܬܝܐ ܒܘ ܒܝܪܘܣܢܐ ܕܟܘܪܘܢܐ، ܘܐܚܢܐ ܚܕ ܥܡܐ ܣܘܪܝܝܐ ܟܫܡܥܝܢܐ ܟܠ ܝܘܡܐ ܟܙܐ ܠܢ ܚܕ، ܬܪܝ، ܬܠܬܐ ܗܪܟܐ ܒܓܘ ܕܘ ܣܘܝܕ، ܒܠܚܣܐ ܒܝ منطقة ܣܬܘܟܗܘܠܡ. ܒܣ ܝܘܠ ܒܘܠܢܘ. ܓܪܫ ܠܗ ܐܘ ܙܘܗܪܐ ܕܝ ܡܪܠܘܟ، ܐܚܢܐ ܫܡܐ ܕܝ ܥܕܬܐ ܡܣܓܠܬܐ ܒܢܡܘܣܐ ܣܝܪܝܣܟ ܐܘܪܬܘܕܘܟܣ ܫܪܟܐ. نعم. ܘܒܘ ܣܘܪܝܝܐ ܙܬܢ ܟܡܝܢܐ ܠܗ ܣܘܪܝܝܐ، ܥܕܬܐ ܣܘܪܝܝܬܐ. ܥܕܬܐ ܣܘܪܝܝܬܐ ܐܘܪܬܘܕܘܟܣܝܬܐ ܕܐܢܛܘܟܝܐ، نعم. ܒܣ ܒܥܝܢܝ ܙܒܢܐ، ܟܝܬܘ ܗܢܐ ܥܕܬܘܬܐ ܐܥܠܝܗܝ ܟܘܟܘܬܘ ܣܘܪܝܢܣܟܐ ܫܪܟܢ، ܘܗܢܐ ܣܬܐ ܒܡܕܝܪ ܟܡܝ ܥܕܬܐ ܣܘܪܝܝܬܐ ܐܘܪܡܝܬܐ. ܘܚܛܪܐ ܙܬܟܘ، ܠܢܝ ܣܬܐ ܟܘܐ ܒܥܝܢܝ ܫܘܝܘܬܐ؟ ܐܘܢܐ ܚܕ فرد، طبعا، ܟܠܙܡ ܡܩܒܠܝ، إذا ܟܬܠܗ ܒܕܪܓܐ محكومة، وإذا ܟܬܠܗ ܫܡܢ̈ܐ، وإذا ܟܬܠܗ شكل ܟܬܢܐ مسجلة، ܐܝ ܥܕܬܐ ܫܡܗ ܣܘܪܝܣ ܐܘܪܬܘܕܘܟܣ ܫܪܟܐ ܝܘ، ܟܠܙܡ ܐܢ ܠܘܚܬܢܝ ܣܬܢܐ، ܝܥܢܝ ܡܚܠܦܝ. طبعا ܐܢܐ، ܐܢ ܠܘܚܬܢܝ ܩܕܫ سيدنا ܐܘ فترة ܟܠܙܡ ܐܕܝ ܡܣܘܝ ܡܕܩܐ غلبة ܡܝܕܢܐ. وحتى ܐܢ ܐܘܪܡܝܐ، ܘܕܟܡܝ ܪܘܚܝ ܥܕܬܐ ܐܘܪܡܝܬܐ، ܠܢܐ ܚܕ فرد، ܚܕ ܣܘܪܝܝܐ، ܚܕ مسؤول ܒܓܘ ܕܝ ܐܒܪܫܝܐ، ܠܝܬܐ ܥܕܬܐ ܐܘܪܡܝܬܐ، ܥܕܬܐ ܣܘܪܝܝܬܐ ܝܘ، ܟܬܠܢ اعتراض ܥܠ ܐܢ ܟܣܢܐ طبعا. ܠܟ ܒܥܝܢܐ ܟܡܪܓܝܢܐ ܡܝ ܡܕܝܐ ܟܠܗ، ܘܡܘ ܥܡܝܕܢ ܟܠܗ، ܫܡܐ ܕܝ ܥܕܬܐ ܕܠܡܫܬܥܢ ܒܝܗ، ܫܡܐ ܕܝ ܥܕܬܐ، ܥܕܬܐ ܣܘܪܝܝܬܐ ܝܘ. ܐܡܐ ܥܡܐ ܟܡܝ ܪܘܚܝ غير ܫܡܢ̈ܐ ܥܕܬܐ ܠܟ ܡܕܚܠܐ ܒܘ ܡܝܕܢܐ. ܦܐ ܡܘܚܟ ܣܝܡܝܢܐ ܐܚܬܡܙ. ܥܕܬܐ ܫܡܝܕܐ ܡܢ 2000 ܫܢ̈ܐ ܥܕܬܐ ܣܘܪܝܝܬܐ ܐܘܪܬܘܕܘܟܣܝܬܐ ܝܘ، ܘܓܦܝܫܐ ܥܕܬܐ ܣܘܪܝܝܬܐ ܐܘܪܬܘܕܘܟܣܝܬܐ. ܝܥܢܝ ܗܬܘ ܡܝ ܐܒܪܫܝܐ ܠܟ ܡܩܒܠܝܬܘ ܠܘ ܫܡܐ ܕܡܟܬܘ ܐܥܠܗ ܐܣܝܪܝܣܟܐ ܘܠܘ ܣܘܪܝܢܣܟܐ. ܠܘ ܣܘܪܝܢܣܟܐ، ܠܘ ܐܪܡܝܣܟܐ، ܘܠܘ ܐܣܘܪܝܣܟܐ. ܠܟ ܡܩܒܠܝܢܐ ܡܝܕܢܐ. ܐܝ ܥܕܬܐ ܡܣܓܠܬܐ ܝܘ ܐܘܟܐ، ܘܡܣܢܕܣ ܩܕܫܐ ܣܢ̈ܐ ܡܣܓܠܬܐ ܝܘ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܕܐܢܛܝܘܟܝܐ. ܦܡܘ ܡܝܕܢܐ ܓܠܒܐ ܩܪܝܚܐ ܘܦܬܝܚܐ ܝܘ، ܟܠܙܡ ܕܕܥܝܢܐ ܟܠܝܢܐ. ܒܡܘ ܩܕܪܐ ܕܝ ܥܕܬܐ، ܒܢ ܫܡܢܐ ܕܝ ܥܕܬܐ، ܟܡܪܓܝܢܐ ܡܝܡܐ ܕܝܕܢ ܟܠܗ، ܕܠܐ ܡܕܟܠܐ ܘܕܠܐ ܣܝܡܐ ܒܠܒܠܐ ܥܠ ܡܝܕܢܐ. ܘܪܓܐ ܕܝ ܡܕܝܣܐ ܟܡܪܓܐ ܡܘ ܦܛܪܝܪܟܘܣܐ، ܟܐܡܪܝ ܩܕܝ ܫܘܬܐ ܕܦܛܪܝܪܟܘܣܐ ܟܠܙܡ ܡܘ ܕܘܒܪܐ، ܠܘܚܐ ܬܢܝ ܕܢܚܬܝ، ܠܘܚܐ ܕܟܘܟܘܬܘ ܣܘܪܝܢܣܟܐ ܐܪܬܘܕܘܟܣܐ ܫܝܪܟܐ ܡܕܪ ܒܣܝܪܝܣܟܐ ܐܪܬܘܕܘܟܣܐ ܒܘ ܣܘܝܕܘܝܐ. ܡܢܝܘ ܐܘ ܡܕܐ ܕܘ ܦܛܪܝܪܟܘ ܕܠܣܡ ܠܗ؟ ܝܐ، ܥܕܘ ܐܘܢܘ ܕܡܫܓܢܘ ܚܕ ܫܩܨ، ܚܕ ܗܕܡܘ ܕܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܐܘܢܣܬܐ تقريبا ܐܪܢ ܝܕܝ ܚܕ ܫܩܨ، ܫܩܨܝ ܥܡܘ ܡܝܩܪܐ ܕܐܝܕܝ ܢܙܬܐ ܟܠܡܝܐ. ܡܢ ܟܐܡܪ، ܐܚܢܐ ܠܟ ܡܩܒܠܝܢܐ ܡܝܬܚܐ ܕܐܫܡܐ ܐܥܠܐ ܐܣܝܪܝܣܟܐ ܫܝܪܟܐ. ܒܣ ܒܥܝܢܝ ܙܒܢܐ ܠܟ ܡܩܒܠܝܢܐ ܬܘܝܘ ܣܘܪܝܢܣܟܐ. ܘܠܐ ܬܘܝܘܣܬܐ ܐܪܡܝܣܟܐ. ܚܐ ܡܢܝ ܐܚܢܐ ܠܟ ܡܩܒܠܝܢܐ. ܐܘܢܣܬܐ ܒܘܪܢܝܘ ܐܥܡܢܐ، ܐܘ ܚܘܝܕܐ ܐܬܘܪܝܐ ܒܡܓܠܬܐ ܕܘ ܚܘܝܕܐ ܦܘܕܐ ܟܘܣܝܡ ܕܟܘܟܘܬܘ ܐܫܡܐ ܐܣܝܪܝܣܟܐ ܫܝܪܟܐ. ܗܢܘ ܠܐ ܬܝܘ ܛܪܝܨܐ. ܝܥܢܝ ܐܢ ܩܕ ܩܘܪܝܢܐ ܠܗ، ܐܘܢܘ ܕܟܬܢܐ ܡܘ ܥܡܢܐ، ܓܡܝܫܘܫܢܐ ܓܕܡܢܐ ܗܐ، ܐܝܢ ܡܢܝܬܐ، ܝܥܢܝ ܐܝܢܐ ܥܕܬܐ ܝܘ. ܝܥܢܝ ܐܘ ܐܕܪܣ ܦܘܕܐ ܟܘܐ. ܐܫܡܐ ܣܝܪܝܣܟܐ ܐܪܬܘܕܘܟܣܐ ܫܝܪܟܐ ܝܘ ܚܡ ܣܓܠܬܐ ܝܘ، ܪܚܡܝܢܐ ܠܐ ܪܚܡܝܢܐ، ܗܘܟܐ ܝܘ ܐܥܠܐ. ܘܡܝܚܣܪܐ ܚܪܬܐ، ܐܘ ܦܛܪܝܪܟܘ، ܐܘ ܟܪܝܬܝܟ ܕܟܐܡܪ ܐܘ ܦܛܪܝܪܟܘ ܟܠܙܡ ܣܘܝܡ ܡܕܐ، ܐܘܢܘ ܐܫܡܐ ܡܟܪܚ ܠܝ ܥܝܢܝ ܒܥܝܬܘܬܐ ܕܘ ܥܡܝܕܢ، ܡܢ ܟܘܟܘܬܘ، ܐܡܐ ܕܘܢܐ ܕܟܐܡܪ ܐܘ ܡܝܩܪܐ ܕܐܝܕܝܢ ܙܬܐ ܟܠܡܐ ܗܢܘ ܝܘ. ܚܝܪܝܢܐ ܒܘ ܦܪܕܘܟܣ. ܝܥܢܝ ܥܕܘ ܐܘ ܫܝܘܠܢܐ ܟܠܗ ܗܘܝ ܫܩܠ ܕܗܢܐ ܟܡܝ ܐܚܢܐ ܓܠܘܚܣܝܢܐ ܡܕܐ، ܒܣ ܟܡܚܘܐ ܗܢܟ ܒܘ ܙܒܢܢܐ ܕܝ ܟܘܪܘܢܐ، ܠܬܐ ܫܘܓܠܐ، ܒܕܠܗ ܠܘܚܣܝ ܡܕܘܢܐ ܦܝܛܐ، ܒܕܠܗ ܠܘܚܣܝ ܒܡܕܘܢܐ ܐܘ ܥܡܐ ܠܬܠܗ ܝܬܪܘܢܐ ܡܢܗ، ܡܚܘܐ ܬܚܪܣܝܘܬܐ ܠܟܘ ܩܕܪܝ ܣܝܡܝ، ܡܠܙܡܐ ܠܬܐ، ܒܕܠܗ ܗܘܟܐ ܒܘ ܓܪܓܪ ܕܝ ܩܠܐ ܕܘ ܫܡܐ، ܡܝܗܢܐ، ܡܝܚܠܝܘܬܐ ܟܡܚܘܐ. ܝܥܢܝ ܐܝ ܩܠܬܐ ܠܬܝܘ ܒܘ ܗܢܐ ܐܝ ܕܥܘܐ ܕܝ ܩܠܐ ܕܘ ܫܡܐ ܐܬܘܪܝܐ، ܐܪܡܝܐ، ܣܘܪܝܝܐ. ܚܝܪܝܢܐ ܗܪܟܐ بشكل ܣܝܣܬܡܬܝܟ ܒܣܪ̈ܛܘܬܐ ܙܢܐ. ܟܝܬܘ ܥܕܘ ܐܝ ܡܬܠܢܘܬܐ ܕܘ ܣܘܝܕ ܘܕܘ ܣܟܢܕܝܢܒܝܐ، ܐܝ ܟܬܕܪܠ ܟܘܟܘܬܘ ܐܥܠܐ ܣܝܪܝܣܟܐ ܐܪܬܘܕܘܟܣܐ ܫܝܪܟܐ، ܟܬܕܪܠ ܒܣܘܕܪܬܠܝܐ. ܗܬܐ ܕܝ ܐܒܪܫܝܐ ܕܘ ܣܘܝܕ ܘܣܟܢܕܝܢܒܝܐ، ܐܘ ܪܫܐ ܕܝ ܣܚܬܐ، ܐܝܕܝܢ ܙܬܐ ܟܠܡܝܐ. ܟܠܐ ܐܝ ܥܕܬܬܐ ܝܘ. ܒܣ ܥܝܢܝ ܡܕܐ ܒܣܘܕܪܬܠܝܐ ܐܝ ܚܣܝܘܬܐ ܚܪܬܐ ܕܣܝܕܢܐ ܒܢܝܡܝܢ ܐܛܫ. ܡܢ ܟܘܟܘܬܘ، ܣܢܟܬ ܐܦܪܝܡ ܣܘܪܝܢܣܟܐ ܐܪܬܘܕܘܟܣܐ ܫܝܪܟܢ، ܘܟܠܝܘܬܐ ܕܢܘܪܡܘ ܝܣܬܐ ܬܡܐ. ܥܕܘ ܕܡܕܘܡܝܢܐ، ܡܝܕܝܢܐ ܘܠܝܐ ܚܪܬܐ ܕܘ ܥܡܝܕܢ ܟܘܥܘܝܫܐ ܒܡܢܝܢܐ ܪܒܐ، ܟܠܐ ܢܘܪܫܘܦܝܢ، ܣܘܪܝܢܣܟܐ ܐܪܬܘܕܘܟܣܐ ܫܝܪܟܢ، ܣܢܟܬ ܩܪܝܩܘܣ. ܗܬܐ ܣܬܐ ܒܢܘܪܫܘܦܝܢ ܝܘ. ܡܕܘܡܝܢܐ ܦܝܫܝܢܐ ܒܢܘܪܫܘܦܝܢ، ܢܘܪܫܘܦܝܢ ܗܢܐ ܥܕܬܐ ܚܪܬܐ، ܣܝܪܝܣܟܐ ܐܪܬܘܕܘܟܣܐ ܣܢܟܬ ܡܪܝܐ ܫܝܪܟܐ. ܐܢܐ ܩܐ ܐܘ ܥܕܘ، ܐܘ ܗܢܐ، ܐܘ ܫܘܫܐ، ܐܘ ܬܓܝܫܐ، ܐܘ ܒܘܠܐ، ܐܘܢܐ ܠܟܘ ܕܥܢܐ ܡܢ ܟܘܣܡ ܠܗ. ܐܘ ܚܘܝܕܐ ܐܬܘܪܝܐ، ܫܘܬܐܣܐ ܣܝܒܝܠܝܐ، ܟܬܠܗ ܦܘܠܝܣܝ، ܟܘܟܘܬܘ ܒܘ ܫܟܠ ܕܟܘܟܘܬܘ. ܐܘ ܦܘܠܝܣܝ ܐܢܐ ܕܝܕܗ ܒܘ ܫܝܠܐ ܕܝ ܥܕܬܐ، ܐܘܢܐ ܠܬܢܐ ܒܘܪܢܝܘ. ܐܚܢܐ ܒܘ ܬܠܘܙܝܘܢ ܠܟܘ ܟܬܒܝܢܐ ܗܘܟܐ. ܒܣ ܐܝܢܐ ܩܕ ܚܝܪܝܢܐ، ܗܬܘ ܐܬܪܬܐ ܥܕܬܘܬܐ، ܐܬܪܬܐ ܐܒܪܫܝܬ، ܐܡܪܥܝܘܬܐ، ܝܥܢܝ ܟܡܝܬܘ ܐܚܢܐ ܚܕܐ ܥܕܬܢܐ ܒܣ ܬܪܝ ܫܡܢ̈ܐ ܟܝܬܥܠܚܘ. ܒܩܡܝܬܘ ܫܪܝ ܐܘ ܩܛܪܐ ܬܡܐ، ܝܥܢܝ ܐܘ ܫܝܘܠܢܐ ܠܬܝܘ ܕܗܢܐ، ܩܠܐ ܕܘ ܫܡܐ سياسي ܒܝܢ ܠܢܐ ܠܢܐ. ܟܠܐ ܐܝ ܥܕܬܐ، ܐܝ ܦܠܝܓܘܬܐ ܒܓܘܐ ܕܝ ܥܕܬܐ ܝܘ. ܠܬܝܘ، ܝܥܢܝ ܠܟܠܙܡ ܟܘܪܚܝܢܐ ܠܗ ܒܕܘܟܬܐ ܚܪܬܐ. ܘܐܘܢܐ، ܝܥܢܝ، ܣܝܕܢܐ ܐܘ ܦܛܪܝܪܟܘ، ܐܝܢܐ ܩܕ ܗܘܝ ܦܛܪܝܪܟܘ، ܐܘ ܡܕܐ ܕܡܕܠܗ ܒܝܕܗ ܒܩܡܝܬܘ ܡܢܝܘ، ܐܘ ܡܪܐ ܐܚܢܐ ܓܕ ܣܝܡܝܢܐ ܗܘܟܐ. ܐܝ ܥܕܬܐ، ܥܕܬܐ ܝܘ، ܐܘ ܐܬܝܕܐ ܨܠܝܒܐ ܝܘ، ܐܚܪܢܐ ܐܘ ܚܕ ܕܘܒܥ ܡܢ سياسة ܟܣܘܝܡ ܠܪܒܐ ܠܬܪܣܘܝܡ. ܒܣ ܣܝܕܢܐ ܐܘ ܦܛܪܝܪܟܘ ܟܠܝ ܒܡܪܝ ܐܦܪܝܡ ܩܘܡ ܕܝܘܬܐ ܕܢܘܪܡܘܝܐ، ܝܣܩ ܩܘܡ ܕܝܘܬܐ ܝܘ، ܠܣܡ ܠܗ ܚܬܪܣ. ܘܗܘܠ ܥܕܘ ܟܦܝܫܐ. ܐܝ، ܘܐܝܘܬܬܐ ܗܫ ܟܠܐ ܬܡܐ. ܐܝ، ܗܫ ܟܠܐ ܬܡܐ. ܐܝܘܬܬܐ ܗܫ ܟܠܐ ܒܥܕܬܐ ܕܡܪܝ ܦܛܪܘܣ ܦܠܘܣ ܒܗܘܠܢܕܐ. ܝܥܢܝ، ܐܘ ܦܛܪܝܪܟܘ، ܘܣܝܕܢܐ ܛܪܡܘܒܠ ܐܘܫܐ ܐܠܘ ܠܘܪܝܫܘ. ܛܪܕܘܡܪ ܩܝ ܗܬܘ ܟܘܣܝܡܝܬܘ ܐܘܒܠܒܘܠܢܘ. ܐܘܢܘ ܚܐ ܩܡܘܝܐ ܐܘܢܘ ܣܬܐ ܓܢܘܦܩܬܘ ܡܩܒܠ ܕܐܢ ܢܘܫܐ ܕܟܒܥܝ ܓܪܫܝ ܐܝܘܬܘ ܐܬܘܪܝܬܘ ܥܠ ܥܕܬܘܬܐ. ܒܣ ܣܝܕܢܐ ܐܘ ܦܛܪܝܪܟܘ ܩܝ ܠܟܡܘܒܠ ܐܘ ܡܕܐ ܕܟܘܡܪ ܠܘܪܝܫܘ. ܥܝܢܝ ܐܘ ܡܕܐ ܕܟܘܡܪ ܘܡܝܩܪܘ ܕܐܝ ܕܝܢ ܙܬܐ ܟܠܡܐ. ܝܥܢܝ، ܡܢܝܘ، ܡܢ ܟܡܩܪܪ ܥܠ ܥܕܬܘܬܢܝ؟ ܐܝ ܩܠܐ ܠܐ ܬܝܘ ܠܪܘܠ ܩܠܐ سياسي، ܐܝ ܩܠܐ ܠܘܓܘܠ ܒܝܢ ܕܥܕܬܘܢܘ ܝܥܢܝ. ܐܘܥܕܘ ܚܙܠܢ ܡܐ ܣܪ̈ܛܘܬܐ ܕܢܦܩܝܢܐ ܟܘܚܘܙܝܢܐ ܡܢܝܘ. ܐܘ ܕܥܪܝܢܐ ܡܕܐ مكتب ܙܒܢܘܝܬ، ܝܥܢܝ ܐܚܢܐ ܐܘ ܙܘܥܐ ܐܬܘܪܝܐ ܡܘܝܘ ܡܘܕ ܕܡܫܪܐ ܠܗ ܙܕܡܐ 100 ܫܢ̈ܐ، 120 ܫܢ̈ܐ ܗܘܠ ܥܕܘ ܐܘ ܚܒܪܘ ܕܣܘܪܝܘܝܐ ܘܐܣܝܪܝܣܟܐ ܘAssyrian، ܥܝܢܝ ܚܒܪܘܝܘ، ܠܣܝ ܡܦܪܫܘܢܘ ܒܢ ܫܡܘܢܐ، ܝܥܢܝ غلبة ܝܢܐ ܩܕ ܒܐ ܫܘܬܘܣܐ ܐܬܘܪܝܐ ܟܡܬܣܬܥܡܠ ܣܘܪܝܘܝܐ ܒܘ ܠܫܢܐ ܕܝܕܢ، ܘAssyrian ܐܬܘܪܝܐ ܘܐܣܝܪܝܣܟܐ ܒܠܫܢܐ ܢܘܟܪܝܐ، ܠܐ ܬܝܘ ܡܕܐ ܝܥܢܝ ܐܬܐ ܕܝܣܐ ܕܢܘܟܪܝܬܘ ܕܘܬܐ. ܒܘ ܛܝܒܘ ܕܣܘܪܝܘܝܐ ܣܬ ܟܘܡܪ، ܐܚܢܐ ܟܬܠܢ ܐܝܩܘܪܘ ܪܒܘ ܠܝ ܥܕܬܘ ܐܬܘܪܝܬܘ ܕܡܕܢܚܘ. ܝܥܢܝ ܚܒܪܘ ܕܐܬܘܪܝܘ، ܒܣ ܠܝ ܥܕܬܘ ܕܡܕܢܚܘ، ܒܣ ܟܘܬܐ. ܗܪܟܐ ܥܠ ܥܕܬܘ ܕܡܕܝܢܐ ܠܐ ܬܪܝܨܘܝܘ، ܠܦܐܫ ܡܕܝ ܥܕܬܘ ܣܘܪܝܘܬܘ ܐܪܬܘܕܘܟܣܝܬܘ، ܠܦܐܫ Assyrian، ܒܐܡܪܝܟܐ ܡܣܬܥܡܠ 50 ܫܢ̈ܐ Assyrian، ܒܣ ܚܕ ܙܘܥܐ ܐܬܘܪܝܘ، ܚܒܪܘ ܕܐܣܝܪܝܣܟܐ ܘܣܘܪܝܘܝܘ، ܐܢܘ ܥܝܢܝ ܠܝܬܘ ܦܪܫܘܢܐ. ܝܥܢܝ ܟܡܪܢܘ ܟܝܬܘ ܬܪܝ ܡܕܘܢܐ ܗܪܟܐ ܓܠܘܙܡ ܚܡܚ ܕܒܘܠܘ ܥܠܝܗ، إنه ܒܩܡܝܬܘ ܕܟܠܗ ܕܟܡܝ ܥܠ ܪܘܚܝܗ ܒܙܘܥܐ ܐܬܘܪܝܘ، ܢܩܕ ܡܫܓܘܠܝ ܡܢܝܘ ܐܫܡܘ ܕܥܕܬܟܘܢ ܐܘ ܡܝܢܐ ܥܕܬܘ ܗܬܘ، ܢܩܕ ܡܫܓܘܠܝ ܒܠܫܢܐ ܕܝܕܢ ܘܠܐ ܚܡܝܢܬܝ ܟܘܡܪ ܐܚܢܐ ܥܕܬܐ ܕܝܕܢ ܐܬܘܪܝܬܘ ܐܪܬܘܕܘܟܣܝܬܘ ܝܘ. ܟܠܗ ܟܡܝ ܐܚܢܐ ܒܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ. حتى ܒܚܘܝܘܕܘ ܢܩܕ ܡܫܓܘܠܝ ܒܠܫܢܐ ܕܝܕܢ، ܡܫܓܘܠܝ ܗܘܟܐ. ܐܩܬܪܘ ܟܘܠܗ ܘܚܒܪܢܘ ܠܘܢܘ ܟܡܪܢܘ ܠܗ ܒܣ، حتى ܣܝܕܢܐ ܦܛܪܝܪܟܘ ܐܦܪܝܡ ܬܪܝܢܘ ܟܪܝܡ، ܒ2015 ܒܐܠܡܢܝܐ، ܡܩܡ ܕܘܬܐ ܠܪܟܐ ܠܣܘܝܕ، ܒpress conference ܣܡ ܠܗ ܛܡܘ، ܟܫܘܘܠܗ ܐܬܠ ܣܬܢܐ، ܬܚ ܡܝܕܢܘ ܐܚܢܐ ܡܣܓܠܢ ܘܦܪܣܠܢ ܣܬܢܐ ܒܣܝܪܝܐ TV. ܟܘܡܪ ܛܡܘ، ܟܘܡܪ ܐܩܬܪܘ، ܗܘ ܐܩܬܪܘ ܬܪܓܘܡܘ ܕܐܫܡܘ ܝܘ. ܗܘ ܣܝܕܢܐ ܦܛܪܝܪܟܘ ܟܡܬܚܫܚ ܡܝܕܢܘ ܗܢܘ ܬܪܓܘܡܘ ܕܐܫܡܘ ܝܘ، ܒܣ ܐܚܢܐ ܒܣܢܘܕܘܣ ܕܥܕܬܘ، ܥܕܬܘ ܣܘܪܝܝܬܘ، ܥܡܘ ܣܘܪܝܘܝܘ ܘܠܫܢܘ ܣܘܪܝܘܝܘ. ܗܢܘ ܡܕܐ ܕܟܡܫܓܠ. ܘܒܠܫܢܐ ܕܝܕܢ ܢܩܕ ܟܡܫܓܠܝܢܐ، ܙܘܥܐ ܐܬܘܪܝܘ حتى ܐܚܘܝܘܕܘ ܣܬܢܐ، ܢܩܕ ܟܡܫܓܠ ܒܠܫܢܐ ܕܝܕܢ، ܟܡܫܓܠ ܟܘܡܪ ܥܕܬܘ ܣܘܪܝܝܬܘ، ܠܟܘܡܪ، ܘܐܚܢܐ ܣܘܪܝܘܝܐ، ܟܘܡܪ ܗܘܟܐ. ܒܣ ܢܩܕ ܟܡܬܪܓܡ ܒܠܫܢܐ ܐܚܪܢܐ، ܓܢܘܦܠ ܩܛܪܢܘ. ܒܣ ܢܦܠ ܩܛܪܢܘ إذا ܡܬܚܫܚ ܠܗ ܐܚܘܝܘܕܘ، ܪܕܝܐ ܠܬܢܐ ܪܕܝܐ ܐܥܠܗ، ܠܘ لازم ܚܝܪܝ ܥܠ ܐܚܘܝܘܕܘ، ܚܕ ܟܬܝܘ ܫܘܬܘܣܘ ܡܕܝܢܘܝܘ، ܫܘܬܘܣܘ ܟܢܘܫܝܘܝܘ ܘܦܘܠܝܛܝܩܘܝܘ ܣܬܢܐ ܒܥܝܢ ܕܙܒܢܘ، ܠܟܘܕ ܡܝܚܪ ܐܥܠܗ ܐܚܝܪܬܬܐ، ܒܙܒܢܘ ܕܚܕ ܡܐܡܪ ܠܘ ܚܕ ܕܟܪܢ ܐܘܥܕܘ، إنه ܥܕܬܘ ܥܝܢ ܕܝܕܐ، ܠܟܠܟ ܚܝܪܘ ܠܘܓܘܠ ܕܝܕܐ، ܗܝܐ ܠܬܝܘ ܡܬܐܘܝܬܘ. ܬܪܝ ܥܕܬܘܬܐ، تابعين ܣܝܕܢܐ ܦܛܪܝܪܟܘ ܐܦܪܝܡ ܬܪܝܢܘ ܟܪܝܡ، تابعين ܕܡܝܢܐ ܠܗ ܒܣܘܪܝܘܝܘ، ܠܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܕܐܢܛܝܘܟ، ܚܕ ܡܐ ܟܘܡܪ ܡܝܩܪܘ ܐܝܕܝܢ ܙܬܐ ܟܠܡܐ، ܟܘܡܪ إنه ܗܢܝ ܒܠܫܢܐ ܕܝܕܢ ܗܘܟܢܐ. ܒܣ ܠܩܕ ܟܬܒܝ ܥܠ ܣܝܓܘܢܐ ܒܣܛܘܬ ܕܡܚܘܝܠܘܟ، ܗܬܐ Syriac ܘܗܬܐ ܣܝܪܝܣܟܐ ܘܗܬܐ ܣܘܪܝܢܣܟܐ ܫܝܪܟܐ. ܟܡܪܢܘ ܐܩܬܪܘ ܒܩܡܝܬܘ، ܗܘ ܩܬܪܘ ܥܕܬܘܢܘܝܘ ܝܘ، ܐܩܬܪܘ ܣܝܕܢܐ ܦܛܪܝܪܟܘ ܝܘ، ܕܡܫܘܪܐ ܐܩܬܪܢܘ، ܕܡܚܝܕ ܐܢ ܫܡܘܢܐ ܕܥܕܬܘܬܐ ܕܚܕ ܟܒܥܐ، ܠܘ ܩܘܕܪ ܕܡܝܠ ܐܫܡܘ ܕܥܕܬܘ Assyrian Church، Assyrian Orthodox Church ܟܬܝܘ ܒܐܡܪܝܟܐ، ܢܩܕ ܟܬܒܐ ܗܘ ܚܣܝܘ ܒܐܡܪܝܟܐ ܡܩܠܒ ܠܗ ܐܫܡܘ ܕܥܕܬܘ ܕAssyrian، ܡܕܥܪܘ ܠܗ Syriac Church، ܐܕܝܐ ܛܡܘ ܩܕܪ ܣܡܠܗ. ܒܣ ܗܪܟܐ ܣܘܪܝܢܣܟܐ ܩܝܠܟ ܕܘܥܪ ܒܕܥܠܗ ܠܣܝܪܝܣܟܐ ܚܕ ܡܐ ܟܘܒܥ ܘܗܘ ܝܘ ܣܪܝ ܐܘܥܕܘ ܦܛܪܝܪܟܘ ܛܡܘ ܟܬܒܐ ܚܣܝܘ ܒܐܡܪܝܟܐ. ܦܟܡܪܢܘ ܐܫܘܘܠܘ ܒܕܪܓܘ ܩܡܘܝܘ ܓܒ ܣܝܕܢܐ ܦܛܪܝܪܟܘ ܝܘ، ܠܬܝܘ ܓܒ ܚܘܝܘܕܘ ܘܠܬܝܘ ܓܒ ܐܬܘܪܘܝܐ ܟܠܗ ܝܥܢܝ ܫܘܘܠܢ. ܟܡܠܘ ܥܠܘܡܐ ܕܟܡܐ ܕܫܡܥܢ ܐܘܥܕܘ ܐܘ ܚܘܝܘܕܘ ܐܬܘܪܘܝܘ ܟܬܘܠܗ ܐܣܝܪܝܣܟܐ ܫܝܪܟܢ. ܝܥܢܝ ܡܢ ܫܠܛܘܢܘܬܘ ܟܬܠܗ ܥܠܝ ܥܕܬܘ، ܟܬܘܠܗ ܒarticle ܗܘܟܐ ܘܬܡܡ، ܡܢ ܗܘܝ. ܝܥܢܝ ܠܐ ܗܘܝ ܬܡܕܐ، ܒܣ ܣܝܕܢܐ ܐܘ ܦܛܪܝܪܟܘ، ܗܝ ܟܬܠܗ ܫܠܛܘܢܘܬܘ ܥܠ ܥܕܬܘܬܢܝ ܐܘܥܕܘ، ܐܘ ܚܘܝܘܕܘ ܡܢ ܟܘܬܘ، ܡܢ ܫܠܛܘܢܘܬܘ ܟܬܠܗ ܥܠ ܥܕܬܘܬܐ. ܡܪܠܗ، ܒܣ ܠܝܬ، ܝܥܢܝ، ܠܡܫܚܠܦ ܡܕܐ، ܐܝ ܥܕܬܬܐ ܠܩܠܝܒܘ ܥܠܘ ܡܐܡܪܘ ܕܘ ܚܘܝܘܕܘ ܕܟܬܘܠܗ ܡܕܐ. ܒܣ ܣܝܕܢܐ ܐܘ ܦܛܪܝܪܟܘ ܟܬܠܗ ܫܠܛܘܢܘܬܘ. ܗܟܐ ܟܘܒܥ ܡܘܒܝܠܐ ܠܘܪܝܫܘ ܐܘ ܫܝܘܠܢܘ، ܛܪ ܕܐܡܪ، ܐܢܐ ܠܐ ܟܡܚܬܢܐ ܪܓܠܝ ܒܝ ܥܕܬܐ ܕܡܪܝ ܐܦܪܝܡ ܗܘܠ ܕܟܝܬܐ ܐܬܐ ܐܪܡܝܬܐ ܬܡܐ. ܐܝܢܐ ܩܕ ܠܐ ܣܝܡܬ ܠܗ، ܐܝܢܐ ܩܕ ܙܘܟ ܠܗܠܢܕܐ، ܕܡܬ ܐܢܐ ܕܟܝܬܐ ܐܬܐ ܐܪܡܝܬܐ ܠܐ ܟܥܒܪܢܐ ܬܡܐ. ܐܝܢܐ ܩܕ ܙܘܟ ܠܐܠܡܢܝܐ ܠܥܕܬܘܬܐ ܕܬܘܐ ܐܬܐ ܐܪܡܝܬܐ ܕܡܬ ܐܢܐ ܠܐ ܟܥܒܪܢܐ ܬܡܐ، ܗܘܠ ܕܠܐ ܡܚܬܝܬܘ ܒܣ ܐܘ ܨܠܝܒܐ، ܐܝܢܐ ܩܐ ܕܘܕ ܥܝܢܐ ܫܪܠܘܝܐ. ܐܝܢܐ ܩܕ ܗܬ ܠܐ ܣܝܡܬ ܐܘ ܡܕܢܐ. ܘܡܚܣܪܐ ܚܪܬܐ، ܗܢܝ ܣܬܐ ܥܠ ܐܘ ܟܐܦܬܐ ܡܚܬܝ ܣܘܪܝܢܣܟܐ ܫܪܟܢ، طبعاً ܐܘ ܚܘܝܕܐ ܘܓܝܪ ܢܫ̈ܐ ܣܬܐ، ܐܢܐ ܣܬܐ ܟܝܒܝ ܒܕܢܐ ܟܬܘܢܐ ܐܣܝܪܝܣܟܐ ܫܪܟܢ ܐܝܢܐ ܩܝܘ ܠܓܝܬܝܡܝܐ، ܡܕܡ ܟܝܦܝܐ ܟܠ ܚܕ ܟܕܒܐ ܐܫܡܐ ܠܥܕܬܬܐ، ܐܝܢܐ ܩܝܘ ܦܬܚ ܚܘ ܕܪܒܐ. ܝܥܢܝ ܡܕܡ ܦܬܚ ܠܗ ܚܘ ܕܪܒܐ، ܟܠ ܢܫ̈ܐ ܡܢ ܕܒܥ ܟܬܘ ܐܝܢܐ ܩܝܘ ܝܥܢܝ. ܐܘ ܡܕܐ ܕܡܪܠܗ ܐܝܕܝܢ ܙܬܐ ܟܠܡܐ ܟܬܠܗ ܦܘܢܟܣܐ ܬܡܐ ܥܠ ܕܐܬܪܬܐ ܡܪܥܝܘܬܐ ܡܣܓܠܐ ܝܢܐ ܒܘܫܡܐ ܕܣܝܪܝܣܟ ܐܪܬܘܕܘܟܣ، ܠܐ ܣܘܪܝܢܣܟ ܐܪܬܘܕܘܟܣ. ܝܥܢܝ ܠܐ ܬܝ ܚܕܐ ܣܝܪܝܣܟ ܐܪܬܘܕܘܟܣ، ܚܕܐ ܣܘܪܝܢܣܟ ܐܪܬܘܕܘܟܣ، ܐܬܪܬܐ ܣܝܪܝܣܟ ܐܪܬܘܕܘܟܣ ܡܣܓܠܐ ܪܫܡܝܬ. ܡܘܚܐ ܟܐܡܪܝ ܕܐ ܥܠ ܐܘ ܫܡܢܐ ܟܡܝܕܝ ܙܘܙ̈ܐ، ܩܝ ܟܡܚܠܦܝ ܡܚܬܝ ܓܝܪ ܫܡܢ̈ܐ. ܐܬܐ ܣܬܐ ܝܥܢܝ ܡܕܐ ܩܢܘܢܝܬ ܐܢ ܗܘܩܐ ܡܣܓܠܐ ܝܢܐ.